መጽሐፈ ነገሥት ካልእ ምዕራፍ 21። ወኮነ ረኃብ በመዋዕለ ዳዊት 3 ዓመተ ወተታለወ ዓመታቲሁ። ወኀሠሠ ዳዊት ቃለ እግዚአብሔር ወይቤሎ እግዚአብሔር ለዳዊት ላዕለ ሳኦል ወላዕለ ቤቱ ቦ ዐመፃ እስመ ቀታሌ ነፍስ ውእቱ ወቀተሎሙ ለገባኦን። ወጸውዖሙ ዳዊት ንጉሥ ለሰብአ ገባኦን ወተናገሮሙ። ወሰብአ ገባኦንሰ ኢኮኑ እምደቂቀ እስራኤል አላ እምሕዝበ አሞሬዎን እሙንቱ። ወመሐሉ ሎሙ ደቂቀ እስራኤል። ወፈቀደ ሳኦል ይቅትሎሙ ሶበ ቀንአ ለደቂቀ እስራኤል ወይሁዳ። ወይቤሎሙ ዳዊት ለሰብአ ገባኦን ምንተ እግበር ለክሙ ወበምንት ታስተሰርዩ ወትባርኩ ርስተ እግዚአብሔር። ወይቤልዎ ሰብአ ገባኦን ኢንፈቅድ ወርቀ ወብሩረ እምነ ሳኦል ወእምነ ቤቱ ወአልቦ ዘንቀትል እምደቂቀ እስራኤል። ወይቤሎሙ ምንተ እንከ ትብሉ ወምንተ እንከ እሬሲ ለክሙ። ወይቤልዎ ለንጉሥ ለብእሲ ዘገብረ ላዕሌነ ወሰደደነ ወበከመ ኀለየ ይሥርወነ ንሥርዎ ከመ አልቦ ዘይቀውም እምኔሁ በውስተ ኵሉ ደወለ እስራኤል። ሀበነ ሰብዐተ ዕደወ እምደቂቁ ከመ ንሡዖሙ ለእግዚአብሔር በገባኦን እምነ ዘሳኦል ኅሩዩ ለእግዚአብሔር። ወይቤሎሙ ንጉሥ አነ እሁበክሙ። ወመሐኮ ንጉሥ ለመንፌቡስቴ ወልደ ዮናታን ወልደ ሳኦል በእንተ መሐላ እግዚአብሔር ዘማእከሎሙ ወዘማእከለ ዳዊት ወዘማእከለ ዮናታን ወልደ ሳኦል። ወነሥአ ንጉሥ ክልኤተ ደቂቃ ለሩጻፋ ወለተ ኢዮሄል ዘወለደት ሎቱ ለሳኦል ሄርሞንስቴ ወመንፌቡስቴ። ወኀምስቱ ደቂቃ ለሜሮብ ዘወለደት ሎቱ ለኤሶዶራ ወልደ ቤርዜሊ ዘመሓላቲ። ወመጠዎሙ ለሰብአ ገባኦን ውስተ እደዊሆሙ ወሦዕዎሙ ውስተ ደብር ቅድመ እግዚአብሔር ወገብርዎሙ ለሰብአቲሆሙ ኅቡረ። ወሞቱ እሙንቱ በቀዳሜ መዋዕለ ማእረር አመ የአርሩ ሰገመ። ወነሥአት ሩጻፋ ወለተ ኢዮሄል ሠቀ ወረበበት ውስተ ኰኵሕ አመ ቀዳሚ የዐጽዱ ሰገመ እስከ አንጠብጠበ ዝናም ላዕሌሆሙ እምሰማይ ወኢያብሐት አዕዋፈ ሰማይ ይረዱ ላዕሌሆሙ መዓልተ ወሌሊተ ወአራዊተ ገዳም። ወዜነውዎ ለዳዊት ኵሎ ዘገብረት ሩጻፋ ወልተ ኢዮሄል ዕቅብቱ ለሳኦል። ወሖረ ዳዊት ወነሥአ አዕጽምቲሁ ለሳኦል ወአዕጽምቲሁ ለዮናታን ወልዱ እምኀበ ደቀ ኢያቢስ ዘገለዓድ ዘሰረቅዎሙ እምአረፍተ ቤተ ሰምዕ እስመ አቀምዎሙ ህየ ኢሎፍሊ አመ ቀተልዎሙ ኢሎፍሊ በጌላቡሄ። ወአምጽአ እምህየ አዕጽምተ ሳኦል ወአዕጽምተ ዮናታን ወልዱ ወአዕጽምተ ኵሎሙ እለ ተሦዑ አስተጋብአ። ወቀበረ አዕጽምተ ሳኦል ወአዕጽምተ ዮናታን ወልዱ ወአዕጽምቶሙ ለእለ ተሦዑ በውስተ ምድረ ብንያም ወቀበርዎሙ በገቦ መቃብረ ቂስ አቡሁ። ወገብሩ ኵሎ ዘአዘዞሙ ንጉሥ። ወሰምዓ እግዚአብሔር ለምድር እምድኅረ ዝንቱ። ወኮነ ዓዲ ጸብአ ኢሎፍሊ ምስለ እስራኤል ወወረደ ንጉሥ ወደቁ ምስሌሁ ወተቃተሉ ምስለ ኢሎፍሊ። ወደክመ ዳዊት ወተአኀዙ ሕዝብ ምስለ ሕዝበ ራፋይን። ወመጽአ አሐዱ እምራፋይን መንገለ ዳዊት ወድልውተ ኲናቱ 300 ሰቅለ ብርት ወቅኑት ውእቱ በቆርኔን። ወፈቀደ ይቅትሎ ለዳዊት ወወውአ ሎቱ አቢሳ ወልደ ሶርያ ወረገዞ ለውእቱ ኢሎፍላዊ ወቀተሎ። ወይእተ አሚረ መሐሎ ሰብአ ዳዊት ወይቤሎ ከመ ኢትወፅእ እንከ ምስሌነ ውስተ ጸብእ ወኢትጥፋእ ማኅቶቶሙ ለእስራኤል። ወእምዝ ኮነ ዓዲ ጸብእ ውስተ ጎብ ምስለ ኢሎፍሊ። ወይእተ አሚረ ቀተሎ ሴሜኮይ ለአስጣጦቲ ሳፍጣዊ ዘተወልደ እምሕዝበ ራፋይን። ወኮነ ዓዲ ቀትል በሮም ምስለ ኢሎፍሊ ወቀተሎ ኤልያናን ወልደ አርዮጊ ቤተ ልሔማዊ ለጎዶልያን ጌትያዊ። ወዕፀ ኵናቱ መጠነ ሰርዌ ዕጡፍ ዘመዓስቃን። ወኮነ ዓዲ ጸብእ ውስተ ጌት ወሀሎ ብእሲ ዘእምነ ራማ ወብእሲሁ ሜዶናዊ ወአጻብዐ እደዊሁ ወእገሪሁ በበ64 ኵሉ ኍልቆሙ ወውእቱኒ እምነገደ ራፋይም ዘተወልደ ወተዐየሮሙ ለእስራኤል ወቀተሎ ዮናታን ወልደ ሴሜ እኁሁ ለዳዊት ንጉሥ። እስመ እሉ እሙንቱ እለ ተወልዱ እምዘመደ እለ ያርኅብ በጌት ውስተ ቤተ ራፋይም ወወድቁ በእደ ዳዊት ወበእደ ደቁ።